ຢ່າໄຫ້ຕິລະ ແມ່ຊິໄຫ້ນຳນີ້. ແມ່ບໍ່ໄດ້ຖິ້ມໜູ ແມ່ຖາມຫາໜູຕະຫຼອດແຫຼະ ເພາະວ່າຕອນນ້ອຍໆ ໜູບໍ່ໄດ້ຊື່ນ້ຳຕານ ເພາະວ່າຕັ້ງຊື່ໃຫ້ຊື່ນ້ອງວິວ ຖາມຫານັ້ນນະ. ອັນນີ້ພໍລາວເອົາໄປກໍໄປປ່ຽນຊື່ ແມ່ກໍຖາມຫາໜູ ບໍ່ຮູ້ຈັກຊິຖາມຊື່ໃດ. ຢູ່ກັບພໍ່ບໍ ຫຼືຢູ່ຄົນລະໝ່ອງ? ຢູ່ຄົນລະບ່ອນ ພໍ່ຢູ່ໄທ. ອ້າວ ພໍ່ມາຢູ່ໄທເຫລອ? ແລ້ວໜູບໍ່ຢາກມາໄທບໍ? ບໍ່ຂໍພໍ່ມາ ລາວໃຫ້ມາບໍ? ໃຫ້ມານຳບໍ? ໃຫ້ໄປ ເຮົາບໍ່ໄດ້ຄ່ອຍເວົ້ານຳລາວດອກ ແຕ່ຂ້າລາວເອົາເມຍໃໝ່. ຖ້າໜູຢາກມາ ແມ່ກໍ ໜ້າ ທາງຍາຍນະ ລາວ ຕອນນີ້ລາວກໍໄປຢູ່ບຸລີລັມ. ຖ້າຍາຍລາວບໍ່ຢູ່ບຸລີລັມ ແມ່ກໍບໍ່ຮູ້ເດ້ວ່າໜູຕາມຫານະ ເພາະວ່າຕອນນີ້ອະ ຕັ້ງແຕ່ປ້າລາວຕາຍເນາະ ແລ້ວທີນີ້ແມ່ກໍແຍກຍ້າຍກັນ ຍາຍກໍໄປຢູ່ບ້ານ ຢູ່ບຸລີລັມ ໝ່ອງທີ່ແມ່ເຄີຍຢູ່ຫັ້ນແຫຼະ. ຕອນນີ້ແມ່ຢູ່ກຸງເທບ ຕອນນີ້ແມ່ເຮັດງານ. ມີຊ່ວງໜຶ່ງເນາະພີ່ນ້ອງ ບ່າວແອນເຫັນທາງນ້ອງລູກຕານນະເດີນທາງໄປຫາແມ່ເນາະ ແຕ່ວ່າບ່າວແອນນະຢຸດເຮັດຄລິບຕາມຫາຍາດແລ້ວ ບ່າວແອນກໍເລີຍບໍ່ໄດ້ຖາມນ້ອງເພິ່ນວ່າ ເດີນທາງໄປຫາແມ່ນີ້ໄປເຮັດບັດບໍ່ ຫຼືວ່າໄປຫຍັງຫັ້ນແຫຼະເນາະ. ແລ້ວທີນີ້ເຮົາກໍແບບວ່າຢ້ານ ກໍເລີຍວ່າບໍ່ໄດ້ຖາມໄປຕໍ່ຫັ້ນແຫຼະ. ເຊິ່ງມື້ນີ້ກໍເລີຍນີ້ແຫຼະ ຈະມາອັບເດດນ້ອງລູກຕານໃຫ້ພໍ່ແມ່ພີ່ນ້ອງ FC ເບິ່ງ. ສະບາຍດີ ສະຫວັດດີ ພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ບໍ່ວ່າຊິເປັນຝັ່ງໄທຝັ່ງລາວ ຫຼືວ່າຊິເປັນທາງຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ບ່າວແອນ ສະຕູດິໂອ ຫຼືວ່າເຟສບຸກແຟນເພຈ ບ່າວແອນ ອີກແລ້ວ. ເອົາ ພີ່ນ້ອງເອີຍ ເຊິ່ງເປີດພາບມາຕອນນີ້ກະຍັງຢູ່ເຮືອນຢູ່ຊານອີກຄືເກົ່າເດີພີ່ນ້ອງເອີຍ. ກະມື້ນີ້ກະບ່າວແອນກະຈະໄດ້ມາອັບເດດເລື່ອງລາວຂອງນ້ອງລູກຕານ ລູກເຄິ່ງໄທລາວ ແມ່ເພິ່ນເປັນຄົນຈັງຫວັດບຸລີລັມຫັ້ນແຫຼະເນາະ. ກະບໍ່ຮູ້ວ່າພໍ່ແມ່ພີ່ນ້ອງ FC ຍັງຈຳໄດ້ຫຼືບໍ່ ເຄສຂອງນ້ອງລູກຕານເພິ່ນນີ້ເນາະ. ກະຫຼັງຈາກທີ່ເພິ່ນໄດ້ປະກາດຕາມຫາແມ່ ເພິ່ນກະໄດ້ພໍ້ ຫຼືວ່າໄດ້ເຈີເປັນທີ່ຮຽບຮ້ອຍແລ້ວເນາະພີ່ນ້ອງເນາະ. ກະຫຼັງຈາກຜ່ານໄປກະຄ່ອນຂ້າງຈະດົນເດ້ພີ່ນ້ອງເອີຍ ປະມານປີກວ່າໆ ຈະເຂົ້າ 2 ປີແລ້ວເນາະພີ່ນ້ອງເນາະ. ຄລິບນ້ອງລູກຕານ ກະຫຼັງຈາກທີ່ເພິ່ນປະກາດຕາມຫາແມ່ພໍ້ແລ້ວ ແລະທີນີ້ທາງບ່າວແອນກະບໍ່ໄດ້ເຂົ້າໄປອັບເດດທາງນ້ອງເພິ່ນເລີຍເນາະ. ກະບໍ່ຮູ້ວ່າທາງນ້ອງເພິ່ນນະໄດ້ບັດປະຊາຊົນໄທແລ້ວຫຼືບໍ່ເນາະ. ແລະທີນີ້ຫຼັງຈາກທີ່ບ່າວແອນໄດ້ອັບເດດເລື່ອງລາວຂອງອ້າຍຄົນໄທ ຄົນທີ່ເພິ່ນຢູ່ຈັງຫວັດລະຍອງຫັ້ນແຫຼະເນາະພີ່ນ້ອງເນາະ ຄົນທີ່ເພິ່ນຢູ່ຈັງຫວັດລະຍອງ ແລະຫຼັງຈາກນັ້ນເພິ່ນມາຕາມເອົາລູກກັບເມືອບ້ານເພິ່ນຫັ້ນແຫຼະເນາະ. ກໍມີ FC ຫຼາຍໆຄົນວ່າຢາກໃຫ້ບ່າວແອນນີ້ອັບເດດນ້ອງລູກຕານໃຫ້ເບິ່ງແດ່ ເພິ່ນວ່າເລື່ອງລາວໄປຮອດໃສແລ້ວ ຫຼັງຈາກທີ່ໄດ້ພໍ້ແມ່ເພິ່ນ ເພິ່ນໄດ້ໄປຫາແມ່ແລ້ວຫຼືບໍ່ ຫຼືວ່າໄດ້ໄປເຮັດບັດປະຊາຊົນໄທແລ້ວຫຼືບໍ່ ຫັ້ນແຫຼະເນາະພີ່ນ້ອງເນາະ. ກະມື້ນີ້ບ່າວແອນກໍເລີຍຈະມາອັບເດດໃຫ້ພໍ່ແມ່ພີ່ນ້ອງ FC ເບິ່ງໄປນຳກັນວ່າທາງນ້ອງເພິ່ນນະໄດ້ໄປເຮັດບັດປະຊາຊົນໄທແລ້ວຫຼືບໍ່ເນາະ. ກະຫຼັງຈາກທີ່ເພິ່ນໄດ້ຄຸຍກັບແມ່ເນາະພີ່ນ້ອງເນາະ ກະຜ່ານໄປຫຼາຍເດືອນພໍສົມຄວນເນາະພີ່ນ້ອງເນາະ. ແລະທີນີ້ນະ ຄືທາງນ້ອງລູກຕານເພິ່ນນະ ເພິ່ນໄດ້ເດີນທາງໄປຫາແມ່ທີ່ເປັນຄົນໄທເພິ່ນເປັນທີ່ຮຽບຮ້ອຍ ຫຼືວ່າເດີນທາງໄປຫາແມ່ຢູ່ຈັງຫວັດບຸລີລັມແລ້ວເນາະພີ່ນ້ອງເນາະ. ກະບໍ່ຮູ້ວ່າຄືນ້ອງລູກຕານນີ້ເພິ່ນເດີນທາງໄປຫາແມ່ທີ່ຢູ່ຈັງຫວັດບຸລີລັມນະ ເພິ່ນໄປຫາແມ່ຊື່ໆບໍ່ ຫຼືວ່າເພິ່ນນະໄປເຮັດບັດປະຊາຊົນໄທເນາະ. ກະຄືນ້ອງລູກຕານເພິ່ນນະ ເພິ່ນມາຢູ່ຝັ່ງລາວນີ້ ເພິ່ນນະມີໃບໃຫຍ່ເກີດໄດ໋ພີ່ນ້ອງ. ກະຄືພໍ່ເພິ່ນພາມາແຕ່ຝັ່ງໄທນັ້ນ ຄືທາງພໍ່ເພິ່ນນະໄດ້ຖືໃບໃຫຍ່ເກີດມານຳເນາະພີ່ນ້ອງເນາະ. ແລະທີນີ້ນະ ທາງແມ່ເພິ່ນກະພະຍາຍາມຕາມຫາເນາະພີ່ນ້ອງ ພະຍາຍາມຕາມຫານ້ອງລູກຕານ ຫຼັງຈາກທີ່ພໍ່ເພິ່ນກັບມາຝັ່ງລາວນັ້ນແຫຼະເນາະ. ມີຊ່ວງໜຶ່ງເນາະພີ່ນ້ອງ ບ່າວແອນເຫັນທາງນ້ອງລູກຕານນະເດີນທາງໄປຫາແມ່ເນາະ ແຕ່ວ່າບ່າວແອນນະ ຢຸດເຮັດຄລິບຕາມຫາຍາດແລ້ວ ບ່າວແອນກໍເລີຍບໍ່ໄດ້ຖາມນ້ອງເພິ່ນວ່າ ເດີນທາງໄປຫາແມ່ນີ້ ໄປເຮັດບັດບໍ່ ຫຼືວ່າໄປຫຍັງຫັ້ນແຫຼະເນາະ. ແລ້ວທີນີ້ເຮົາກໍແບບວ່າຢ່າ ກໍເລີຍວ່າບໍ່ໄດ້ຖາມໄປຕໍ່ຫັ້ນແຫຼະ. ເຊິ່ງມື້ນີ້ກໍເລີຍນີ້ແຫຼະ ຈະມາອັບເດດນ້ອງລູກຕານໃຫ້ພໍ່ແມ່ພີ່ນ້ອງ FC ເບິ່ງເນາະ ວ່າບ່າວແອນນີ້ຊິໂທໄປຫາທາງນ້ອງເພິ່ນ ຫຼືວ່າຖາມເລື່ອງລາວວ່າເດີນທາງໄປຫາແມ່ນີ້ ເດີນທາງໄປເຮັດບັດບໍ່ ຫຼືວ່າຈັ່ງໃດເນາະ ພີ່ນ້ອງເນາະ. ກ່ອນບ່າວແອນຈະໄປອັບເດດເລື່ອງລາວຂອງນ້ອງລູກຕານ ດຽວບ່າວແອນຈະເອົາຄລິບເກົ່າທີ່ໄປທີ່ມາໃຫ້ພໍ່ແມ່ພີ່ນ້ອງ FC ເບິ່ງກ່ອນ. ບາງຄົນເພິ່ນກະຕິດຕາມບ່າວແອນນີ້ ນ້ອງລູກຕານເປັນໃຜເພິ່ນກະໜ້າຊິຮູ້ເນາະ, ແຕ່ວ່າບາງຄົນເພິ່ນບໍ່ໄດ້ຕິດຕາມ ເພິ່ນກະອາດຈະຍັງບໍ່ຮູ້ເນາະ. ເພາະສະນັ້ນແລ້ວ ກ່ອນຊິໄປສອບຖາມທາງນ້ອງລູກຕານເນາະ ພີ່ນ້ອງເນາະ, ບ່າວແອນກໍເລີຍວ່າ ຈະເອົາຄລິບທີ່ເພິ່ນພູດຄຸຍກັບແມ່ເພິ່ນທີ່ຢູ່ຈັງຫວັດບຸລີຣຳໃຫ້ພໍ່ແມ່ພີ່ນ້ອງ FC ເບິ່ງກ່ອນເນາະ, ກ່ອນຈະໄປອັບເດດຄລິບລ່າສຸດປັດຈຸບັນນີ້. ເປັນຈັ່ງໃດ? ຢາກມາຢູ່ບໍ່ນີ້? ຢ່າໄຫ້ຕິລະ ແມ່ຊິໄຫ້ນຳນີ້. ຢາກມາ? ຢາກໄປ. ພໍ່ໃຫ້ມາບໍ່ລະ? ພໍ່ຊິໃຫ້ມາບໍ່ລະ? ມາກະ ແມ່ບໍ່ໄດ້ຖິ້ມໜູ ແມ່ຕາມຫາໜູຕະຫຼອດແຫຼະ ເພາະວ່າຕອນນ້ອຍໆ ໜູບໍ່ໄດ້ຊື່ນ້ຳຕານ ເພາະວ່າຕັ້ງຊື່ໃຫ້ຊື່ນ້ອງວິວ ຕາມຫານັ້ນນະ. ອັນນີ້ພໍລາວອອກໄປກໍໄປປ່ຽນຊື່ ແມ່ກໍຕາມຫາໜູ ບໍ່ຮູ້ຈັກຊິຕາມຊື່ໃດ ຫາກັບລູກກິນ ເພາະວ່າຕ້ອງປ່ຽນ ປ່ຽນຊື່ອີ່ຫຍັງ. ເຈົ້າເຮັດຫຍັງດຽວນີ້? ເຮັດງານໂຮງງານຕອນນີ້ ເຮັດງານຢູ່ງານໂຮງງານ. ແຕ່ກ່ອນກໍບໍ່ໄດ້ເຮັດງານໂຮງງານດອກ ແມ່ກໍຂາຍຂອງ ເຮັດງານຢູ່ຫ້າງນັ້ນແຫຼະ. ແຕ່ນີ້ໄປໆມາໆກໍຍ້າຍມາເຮັດງານໃໝ່ເລື້ອຍໆ ອາຍຸຫຼາຍແລ້ວ ເຂົາກໍບໍ່ໃຫ້ເຮັດງານໃສ ກໍເຮັດໂຮງງານນີ້ແຫຼະ. ເຈົ້າຢູ່ໃສນີ້ ເຮັດຫຍັງ? ໄດ້ເຮັດງານບໍ່ນີ້? ບໍ່ ຕັດຢາງຢູ່ບ້ານ. ຕັດຢາງຢູ່ບ້ານ. ໂດຍ. ເອົາ ລາວຢູ່ໃສຕອນນີ້? ຢູ່ກັບພໍ່ບໍ່? ຢູ່ຄົນລະໝ່ອງ? ຢູ່ຄົນລະບ່ອນ ພໍ່ຢູ່ໄທ. ເອົາ ພໍ່ມາຢູ່ໄທເຫລອ? ແລ້ວໜູບໍ່ຢາກມາໄທບໍ່? ບໍ່ຂໍພໍ່ມາ ລາວໃຫ້ມາບໍ່? ໃຫ້ມານຳບໍ່? ໃຫ້ໄປ ເຮົາບໍ່ໄດ້ຄ່ອຍເວົ້ານຳລາວດອກ ຖ້າລາວເອົາເມຍໃໝ່. ຖ້າໜູຢາກມາ ແມ່ກໍ ໜ້າ ທາງຍາຍນະ ລາວ ຕອນນີ້ລາວກໍໄປຢູ່ບຸລີຣຳ. ຖ້າຍາຍລາວບໍ່ຢູ່ບຸລີຣຳ ແມ່ກໍບໍ່ຮູ້ເດ້ວ່າໜູຕາມຫານະ ເພາະວ່າຕອນນີ້ອະ ຕັ້ງແຕ່ຕາລາວຕາຍເນາະ ແລ້ວທີນີ້ແມ່ກໍແຍກຍ້າຍກັນ ແມ່ກໍ ຍາຍກໍໄປຢູ່ບ້ານ ຢູ່ບຸລີຣຳ ໝ່ອງທີ່ແມ່ເຄີຍຢູ່ຫັ້ນແຫຼະ. ຕອນນີ້ແມ່ຢູ່ກຸງເທບ ຕອນນີ້ແມ່ເຮັດງານ ສົ່ງເງິນໃຫ້ລາວເອົາ. ຖ້າໜູມານະ ແມ່ກໍຢາກໃຫ້ໜູໄປບຸລີຣຳນັ້ນແຫຼະ ເພາະວ່າຊິໄດ້ເຮັດບັດປະຊາຊົນ ເຮັດອີ່ຫຍັງໃຫ້ມັນແບບເຂົ້າໄທງ່າຍຊີ້ນະ. ຊິເວົ້າຫຍັງ ວ່າມີແຕ່ໄຫ້ ກໍດີໃຈນຳ ໄຫ້ນຳບັດນີ້. ເອົາ ແລ້ວບໍ່ໄດ້ເຮັດງານ ໄດ້ຮຽນບໍ່ຕອນນີ້? ບໍ່ ອອກແລ້ວ. ບ້ານຊື່ໆ ກໍບໍ່ມີລາຍໄດ້. ອີ່ຫຍັງຊິເວົ້າ? ແມ່ຢູ່ນຳໃຜ? ແມ່ກໍຢູ່ນີ້ແຫຼະ ຢູ່ກັບແຟນໃໝ່ນັ້ນແຫຼະ. ແຕ່ກໍຫົວແຕ່ຢູ່ນຳກັນ ແຕ່ມາເຮັດງານນຳເຂົາເຈົ້ານັ້ນແຫຼະ ເຮັດຢູ່ໂຮງງານ. ພໍໄດ້ນີ້ຊື່ໆດອກ ດຽວເກັບເງິນໄດ້ຫາຂາຍຂອງດີກວ່າ. ໂຮງງານມັນບໍ່ຄ່ອຍມີງານ ມັນຢຸດເສົາອາທິດ. ອໍ. ແລ້ວແມ່ ເວລາແມ່ຊິຕິດຕໍ່ໜູເຮັດຈັ່ງໃດບັດນີ້? ດຽວອ້າຍພອນລາວຊິເອົາໃຫ້. ແມ່ກໍເວົ້າບໍ່ເກັ່ງ. ຖາມແມ່ເພິ່ນດູ ດີໃຈບໍ່ໄດ້ເຫັນໜ້າລູກສາວ? ແມ່ກໍຄິດຮອດລູກບໍ່? ຄິດຮອດແຫຼະເນາະ ວ່າຄິດຮອດຈັ່ງໃດກໍຕາມຫາ ຈັກວ່າຊິຕາມຫາຈັ່ງໃດ. ເຈົ້າຂອງກໍຢູ່ໃນໄທເນາະ ໃນບ້ານພໍ່ໜູນ ແມ່ກໍບໍ່ເຄີຍໄປຈັກເທື່ອ ອອກໄປຕັ້ງແຕ່ໄດ້ຂວບກວ່າ ບໍ່ທັນໄດ້ຮອດ 2 ຂວບເນາະ ຍາຍລ້ຽງກໍລີ້ເອົາໄປໂລດເລີຍ ເອົາຂຶ້ນລົດໄປໂລດ ເຫັນແຕ່ຍາຍໂທມາວ່າ ລູກຫຼານເອົາລູກໄປແລ້ວເດີ ວ່າຊັ້ນ. ເອົາຮອດໃບກຸງໃບເກີດໄປເບິດນະ ກໍດີຍັງເອົາໃບເກີດໄປ ໂທຫາກໍບໍ່ຮັບ ເຂົາກໍປິດເຄື່ອງ ແຕ່ຕອນເຂົາເອົາໜູໄປນັ້ນແຫຼະ. ເຮົາກໍຖາມພໍ່ຕະຫຼອດ ແຕ່ພໍ່ກໍບໍ່ເຄີຍບອກ. ໂອ້ ພໍ່ລາວບໍ່ຄ່ອຍເວົ້າດອກ ຂະໜາດຢູ່ບ້ານຢູ່ນຳກັນແທ້ໆ ລາວກໍຍັງບໍ່ຄ່ອຍເວົ້າ ລາວເປັນຄົນບໍ່ຄ່ອຍເວົ້າ. ຂະໜາດແມ່ຢູ່ນຳພໍ່ໜູ ລາວຍັງບໍ່ຄ່ອຍເວົ້າກັນ ລາວກໍເຮັດແຕ່ງານ ກໍຖືກຈັບນັ້ນແຫຼະ ບໍ່ມີບັດເນາະ ຖືກຈັບກໍຂັງຄຸກ ກັບໜູກໍນ້ອຍໆໜຶ່ງເນາະ ຕອນເພິ່ນເຮັດງານເຂັນຂອງໃນຕະຫຼາດ. ຕອນນີ້ກໍເລີຍແຍກກັນເຮັດງານ ຕອນນີ້ກໍແມ່ກໍບໍ່ໄດ້ລົງມາຫາເພິ່ນຈັກເທື່ອ ເພາະໜູຍາຍລ້ຽງແຕ່ນ້ອຍນັ້ນນະ ບໍ່ໄດ້ຕິດຕໍ່ກັນ ເພາະວ່າຊ່ວງແຕ່ກ່ອນໂທລະສັບຫາໃສ ຕິດຕໍ່ກັນໄດ້ຍາກ ເຫັນແຕ່ວ່າຍາຍໂທໄປວ່າເອົາລູກໜີແລ້ວເດີ ເອົາຂຶ້ນລົດຕູ້ແລ້ວ ເພິ່ນວ່າ ແຕ່ນັ້ນກໍບໍ່ໄດ້ຕິດຕໍ່ອີກເລີຍ. ຕອນນ້ອຍໆຊື່ວິວ ຕອນແມ່ໃຫຍ່ລາວກໍລ້ຽງຜູ້ເຖົ້ານະ ຕອນນີ້ລາວຕາຍແລ້ວ ລາວວ່າໄປຕາມຫາໄອ້ວິວໃຫ້ກູແດ່ ລາວກໍວ່າຢູ່ ແຕ່ຈັກໄປຕາມຫາໃສ. ແມ່ໃຫຍ່ເຖົ້າ ຕອນນີ້ລາວເສຍແລ້ວ ລາວອາຍຸ 80 ກວ່າແລ້ວເນາະ ລາວກໍລ້ຽງໜູຕັ້ງແຕ່ນ້ອຍໆ ເພິ່ນກໍຄິດຮອດເລີຍ ລ້ຽງແຕ່ຫັດ ຕັ້ງແຕ່ຍ່າງໄດ້ ພໍຍ່າງໄດ້ແດ່ກໍເອົາກັນໜີກັນເລີຍ ຫອບຂຶ້ນລົດເມ ພາໄປຊື້ຈັກກະຍານ ອຸ້ມລູກມືໜຶ່ງ ຫອບຈັກກະຍານມືໜຶ່ງ ລົດເມກໍຕັນໄປຕັນມາ ກໍຍັງຫອບເອົາກັນກັບບ້ານ ຕອນນ້ອຍໆກໍໄດ້. ຖາມຫາຕະຫຼອດແຫຼະ ແລ້ວຊື່ຈິງ ເພາະວ່າປ່ຽນ ໜູໄດ້ປ່ຽນຊື່ຈິງຢູ່ບໍ່ຊັ້ນ? ບໍ່. ຕາມໃບເກີດແມ່ນແມ່? ຢູ່ໃນໃບເກີດເລີຍ ຊື່ຈິງນະ. ກໍນັ້ນແຫຼະ ຕາລາວຕັ້ງໃຫ້ເນາະ ກໍໃຊ້ນາມສະກຸນດຽວກັນກັບແມ່ຢູ່ ເພາະວ່າພໍ່ເພິ່ນໃຊ້ບໍ່ໄດ້ ເພິ່ນຄົນລາວແມ່ນບໍ່ລະ ຕອນນັ້ນນະ ຕອນໄປແຈ້ງເກີດໜູອະ. ໂດຍ. ບໍ່ຈັກຄວາມຖາມແລ້ວ. ຈັກວ່າຊິເວົ້າຈັ່ງໃດ ກໍຢາກ ຂ້ອຍຄິດພໍ້ນັ້ນແຫຼະ ຈັກຊິເວົ້າແນວໃດເນາະ ມັນກໍຊິໄຫ້ ເຂົາເວົ້າຕາຍ. ທາງເພິ່ນກະໄດ້ຄຸຍກັນກະເສັດສິ້ນເປັນທີ່ຮຽບຮ້ອຍແລ້ວເນາະ. ກະຫຼັງຈາກທີ່ນ້ອງລູກຕານເພິ່ນໄດ້ພໍ້ແມ່ເປັນຄັ້ງແລກໆ ພີ່ນ້ອງເນາະ, ຄວາມຮູ້ສຶກກະ ເຮົາກະແບບວ່າເຫັນເລີຍຄວາມຮູ້ສຶກຂອງເດັກນ້ອຍທີ່ຈາກແມ່ມາຕັ້ງແຕ່ນ້ອຍໆ ຈາກແມ່ຕັ້ງແຕ່ພໍ່ພາມາຢູ່ຝັ່ງລາວແຫຼະເນາະ. ກ່ອນພໍ່ເພິ່ນຈະພານ້ອງລູກຕານມານີ້ ເພິ່ນກະໄດ້ໄປເອົາໃບແຈ້ງເກີດແດ່ເນາະ ພີ່ນ້ອງເນາະ, ໄດ້ເອົາໃບແຈ້ງເກີດມາ ແລະ ທີນີ້ທາງແມ່ກະຮູ້ເນາະ ພີ່ນ້ອງເນາະ, ຮູ້ວ່າທາງຜົວນະ ແບບວ່າພາລູກກັບມາຝັ່ງລາວ ແບບວ່າທາງແມ່ເຖົ້າຂອງເພິ່ນແຫຼະໂທມາບອກວ່າ ຜົວເຈົ້ານະພາລູກກັບມາຝັ່ງລາວແລ້ວເດີ ຫຼືວ່າຫອບລູກກັບມາຝັ່ງລາວແລ້ວ. ແລະ ທີນີ້ທາງແມ່ເພິ່ນກະພະຍາຍາມຕາມຫາເນາະ, ພະຍາຍາມຕາມຫາ ແຕ່ວ່າກະບໍ່ຮູ້ຈັກວິທີຕາມຫັ້ນແຫຼະ, ຈົນກະທັ່ງນ້ອງລູກຕານເພິ່ນນະໄດ້ເຫັນແບບວ່ານີ້ແຫຼະ ລາຍການຕາມຫາພໍ່ແມ່ລູກລະຫວ່າງລູກເຄິ່ງໄທລາວບໍ່ ແລະ ທີນີ້ເພິ່ນກະເລີຍຕິດຕໍ່ເຂົ້າມາຫາທາງທີມງານຂອງພວກເຮົາເນາະ ພີ່ນ້ອງເນາະ. ແລະ ທີນີ້ທາງພວກເຮົາກະໄດ້ໄປປະກາດໃຫ້ເພິ່ນ, ໄປປະກາດກະບໍ່ໄດ້ດົນນະພີ່ນ້ອງ, ຫຼັງຈາກທີ່ປະກາດອອກໄປກະປະມານມື້ໜຶ່ງນີ້ແຫຼະເນາະ ພີ່ນ້ອງເນາະ. ແລະ ສຳລັບທີ່ນີ້ກະເພິ່ນກະໄດ້ຄຸຍກັບແມ່ເພິ່ນທີ່ຢູ່ຈັງຫວັດບຸລີຣັມ ທີ່ບ່າວແອນເອົາໃຫ້ FC ເບິ່ງຫັ້ນແຫຼະເນາະ. ແລະ ຫຼັງຈາກທີ່ນີ້ກະບໍ່ຮູ້ວ່າທາງນ້ອງເພິ່ນນະໄດ້ໄປທຳບັດປະຊາຊົນໄທແລ້ວຫຼືບໍ່, ເພາະວ່າຫຼັງຈາກທີ່ບ່າວແອນໄດ້ໄປສົ່ງຂ່າວກັບບ່າວພອນ, ຫຼັງຈາກທີ່ນີ້ກະທາງເຮົາກະໄດ້ໄປອັບເດດແຄ່ເທື່ອໜຶ່ງສອງເທື່ອຫັ້ນນະພີ່ນ້ອງ. ຫຼັງຈາກທີ່ນີ້ກະບໍ່ໄດ້ອັບເດດໄປເລີຍ. ຫຼັງຈາກທີ່ນີ້ເວລາທີ່ຜ່ານໄປມາກະພີ້ແຫຼະ ປີໜຶ່ງສອງປີ ຄືປັດຈຸບັນນີ້ແຫຼະເນາະ, ຈົນກະທັ່ງ FC ເຫັນຄລິບອ້າຍຄົນໄທເນາະ ພີ່ນ້ອງເນາະ, ເພິ່ນກະເລີຍວ່າຢາກໃຫ້ບ່າວແອນນີ້ໄປອັບເດດນ້ອງລູກຕານໃຫ້ເບິ່ງແດ່ວ່າເພິ່ນນະໄດ້ບັດປະຊາຊົນໄທແລ້ວບໍ່ ຫຼືວ່າຍັງຄືເກົ່າເນາະ. ແຕ່ວ່າເຫັນຊ່ວງໜຶ່ງເນາະ ພີ່ນ້ອງ, ບ່າວແອນເຫັນຊ່ວງໜຶ່ງ ນ້ອງເພິ່ນນະເດີນທາງໄປຫາແມ່ຢູ່ຈັງຫວັດບຸລີຣັມ, ແຕ່ວ່າບໍ່ຮູ້ນະ ນ້ອງເພິ່ນນະໄປເຮັດບັດບໍ່ ຫຼືວ່າໄປຫຍັງກັນແທ້ເນາະ ພີ່ນ້ອງເນາະ. ຫຼັງຈາກທີ່ຈົບຄລິບນີ້ເນາະ ພີ່ນ້ອງເນາະ, ບ່າວແອນກະຈະໄດ້ໃຫ້ພໍ່ແມ່ພີ່ນ້ອງ FC ເບິ່ງໄປນຳກັນ ຫຼືວ່າບ່າວແອນຈະໂທໄປຖາມເລື່ອງລາວຈາກນ້ອງເພິ່ນວ່າ ຫຼັງຈາກທີ່ໄປຫາແມ່ນະ ໄປເຮັດບັດບໍ່ ຫຼືວ່າໄປຢ້ຽມໄປຢາມເພິ່ນຊື່ໆບໍ່ເນາະ. ເພາະວ່ານ້ອງນະມີໃບແຈ້ງເກີດເນາະ ພີ່ນ້ອງ, ມີໃບແຈ້ງເກີດ ແຕ່ວ່າອາຍຸນ້ອງນະ ປັດຈຸບັນນີ້ນະ ກາຍແລ້ວເນາະ ພີ່ນ້ອງເນາະ, ກາຍອັນເຮັດບັດແລ້ວເນາະ. ຖ້າວ່າເຮັດບັດນີ້ກໍບໍ່ຮູ້ວ່າມີໃບແຈ້ງເກີດນີ້ຕ້ອງໄປຕວດ DNA ໃໝ່ບໍ່ ຫຼືວ່າຈັ່ງໃດເນາະ ພີ່ນ້ອງເນາະ. ຊາທີ່ບ່າວແອນຄິດນີ້ກະໜ້າຈະຍາກຫັ້ນແຫຼະເນາະ ພີ່ນ້ອງ, ເພາະວ່າມັນກາຍກົດເກນມາດຕາທີ່ເພິ່ນວາງໄວ້ ເຊິ່ງເພິ່ນວ່າໃຫ້ເຮັດໃບແຈ້ງເກີດນີ້ຕັ້ງແຕ່ອາຍຸ 7 ຂວບຫາ 15 ນະ ພີ່ນ້ອງ. ຖ້າວ່າກາຍຂຶ້ນໄປມັນກະອາດຈະມີອີກແບບໜຶ່ງຫັ້ນແຫຼະ, ແຕ່ວ່າເຮັດໄດ້ເນາະ ພີ່ນ້ອງເນາະ, ແຕ່ວ່າມັນກະຊິຍາກກວ່າຕອນທີ່ແບບວ່າເຮົາຍັງບໍ່ທັນເບິດກຳນົດຂອງໃບແຈ້ງເກີດຫັ້ນແຫຼະ. ກໍປະມານນີ້ເດີພີ່ນ້ອງເອີຍ, ສຳລັບຄລິບນີ້ກໍບໍ່ມີຫຍັງຫຼາຍ, ກໍມາໃຫ້ພໍ່ແມ່ພີ່ນ້ອງ FC ເບິ່ງຄລິບເກົ່າ. ດຽວຄລິບຕໍ່ໄປມາລຸ້ນນຳກັນວ່ານ້ອງລູກຕານເພິ່ນນະໄປເຮັດບັດປະຊາຊົນໄທນຳແມ່ບໍ່ ຫຼືວ່າເດີນທາງໄປຫາແມ່ຊື່ໆຫັ້ນແຫຼະເນາະ. ເອົາ ສຳລັບຄລິບນີ້ກໍບໍ່ມີຫຍັງຫຼາຍ, ກໍຂໍໂຕຈົບຄລິບກ່ອນ, ໄວ້ພໍ້ກັນຄລິບໜ້າ ຄລິບໃນ EP ໜ້າ EP ໃນເດີພີ່ນ້ອງເອີຍ. ເອົາ ສະບາຍດີ, ຢູ່ດີມີແຮງເບິດສູ່ຜູ້ສູ່ຄົນພີ່ນ້ອງ, ໄປກ່ອນ.